ကြောင်ပြု၍အသက်ရှိရာအနာမယ်ရေးရံပေးကင်းကြောင်ကောင်းမှုအထောက်အပံ့ဖြစ်ပါစေရန်အလို့ငှား၎င်းဆင်းရဲခတ်သိမ်းချုပ်ညှိရာနိဗ္ဗာန်ရောက်ကြောင်ပါရမီကောင်းမှုဖြစ်ပါစေရန်အလို့ငှား၎င်းဖရာတရားသံဃာကြီးဟုသောယရဏမြတ်သုံးပါး၏ကုန်ကိုအာယုံပြု၍ရှ िख ောပူဇော်ဥမြော်မှန်လျော့ကတော်ကြာသောပုဇဝန္တယရဏတ္တယပနာမကုတုကံစေရနာတို့ကြောင့်ယနေ့ကိုအစပြု၍နိဗ္ဗာန်မရမီဤကာလအတွင်းဝယ်မရောက်သင့်မရောက်ထိုက်မကြုံသင့်မကြုံတိုက်မကြုံလိုကြကုန်သောအပေလေးပါးကသုံးပါးရပ္ပစ္စပယံသူမျိုး၅ပါးဝိပတ္တိတရား၄ပါးပြယတနာတရား၅ပါးအစရှိသည်ဘုံဇိုးဘဝဇိုးနေရာဌာနဇိုးအယူဝါဒဇိုးမိဘစုသာသမီစုဆရာသမားစုတပည့်စုပတ်ဝန်းကျင်စုခေါင်းဆောင်စုခက်စုစနစ်စုအဖြစ်စုအမျိုးမျိုးတို့မှာဘဝဆက်တိုင်းကင်းလို့ကြကုန်သည်ဖြစ်၍ရောက်တဲ့ရောက်တဲ့ကြုံသင့်ကြုံတိုက်ကြုံလို့ကြကုန်သောဘုံကောင်းဘဝကောင်းနေရာဌာနကောင်းအယူဝါဒကောင်းမိဘကောင်းသာသမီကောင်းဆရာသမားကောင်းတပည့်ကောင်းပတ်ဝန်းကျင်ကောင်းခေါင်းဆောင်ကောင်းခက်ကောင်းစနစ်ကောင်းအဖြစ်ကောင်းအမျိုးမျိုးတို့နဲ့ဘဝစတိုင်တွေ့ကြုံပြည့်စုံကြပြီလင်စိဉ္ဇခတ်သိင်ချုပ်ငင်းရာနိဗ္ဗာန်ကိုနှင်းမြန်စွာမျက်မှောက်ပြုနိုင်ကြသောသူတော်ကောင်းများဖြစ်ကြပါစေ။အာဘန္တိတိတရဏေနသဟပိသတိလံသမာတိယာမိအရှင်ဖေယားတပည့်တော်သည်ဖေယားယရဏတရားယရနာသံဃာယရနာဒီဟုသောကိုးွယ်ရာတရဏဂုံသုံးပါးနှင့်တကဝသူတသက်ချင်းသူစာခိုးချင်းသူသားအင်အားပြမှားချင်းလိညာလှပြချင်းမူရတောက်စားခြင်းတို့မှဆောင်ကျင်ကြောင်းဖြစ်သောငါဘာသောသီလသိက္ခာပုဂ္ဂိုလ်ဆောက်တည်ပါ၏ဗျာတိတရဏေနသပင်္စသီလံသာဓုခံကတ္တဝါအပမဒေနသံပါတိတာကေမေမွေးနေဝိဇာတမင်္ဂလာကိုအကြောင်းပြု၏တန်ဃာတော်ရှင်မြတ်တို့ကမင်္ဂလာအနှစ်ချုပ်မေတ္တာအနှစ်ချုပ်ဖြစ်သောဘဝတုတ္တပမင်္ဂလာသုံးဂါထာသဗ္ဗတ္တိတိယောတံအောင်ရွတ်စွပွားများကြပါကုန်ဘဝတုသဗ္ဗမင်္ဂလံရကံတုသဗ္ဗဒေဝတာသဗ္ဗဗုဒ္ဓံဥပဝေနာသရာသူကိဘွန်တုတေဘဝတုသဗ္ဗမင်္ဂလံရကံတုသဗ္ဗဒေဝတာသဗ္ဗဓမ္မာဥပဝေနာသရာသူကိဘွန်တုတေဘဝတုသဗ္ဗမင်္ဂလံရကံတုသဗ္ဗဒေဝတာဘဗသံဃာနုဘဝေနသရာသူကိဘွန်တုတေဘဗမင်္ဂလံပိစ္ဆပံတန္တရာជីပွားချမ်းသာခြင်း၏အကြောင်းကောင်းမြတ်သောမင်္ဂလာဟုသဗ္ဗသည်ဘဝတုဖြစ်ပါစေတည်းဘဗဒေဝနာကိုဆောင်နာကြောင်းဆောင်နာအိမ်ဆောင်နာအစရှိသည့်အလုံးစုံသောသံမာဒေဝနမျက်နာကောင်းနာအပေါင်းတို့သည်ရခန္တုဘေးရန်ကင်းပျောက်ချမ်းသာရောက်အောင်ဆောင်လျှောက်ကြပါစေကုန်တည်းသဗ္ဗဗုဒ္ဓံဥပဝေနခတ်သိင်္ဂုံသောဘုရားရှင်တို့၏တခိုတေဇောဂုံသောအနုဘောတော်ကြောင့်သဗ္ဗဓမ္မံဥပဝေနခတ်သိင်္ဂုံသောတရားတော်တို့၏တခိုတေဇောဂုံသောအနုဘောတော်ကြောင့်သဗ္ဗသံဃာဥပဝေနခတ်သိင်္ဂုံသောသံဃာတော်တို့၏မေတ္တာတော်ဂုံသောအနုဘောတော်ကြောင့်တိထုံမွေးနှင့်ရှင်နေတကွာကုသိုလ်ရှင်ပေါင်းတော်ကောင်းတို့သည်သရာကကသိင်ဒုက္ခေကိုစိတ်နှပြချမ်းမာချမ်းသာခြင်းရှိကြကုန်သည်ဘွန်တူဖြစ်ကြပါစေကုန်သတည်းအတန်ဆူးနေတာကြားရောကြားလားကြားလားကြားပါရဲ့ဩနားကောင်းသားပဲအဲ့ဒါစင်တာသဗ္ဗတိယသဗ္ဗတိယဝိဝဇန်တုသောကောရောကောဝိနတတုမာတေဘွန်တွန်တရာယဒုက္ခိတိကာယူကောဘောဟအဘိဝရဏတရေသံနေသံဝုဒ္ဓပဇာယိနောစတ္တရောဓမ္မဝတ္တန္တုအာယုဝန္နောတုကံပလံသဗ္ဗတယောလုံးစုံသောပေယံတို့သည်ဝိဝဇန္တုရှောင်ရှားကြပါစေကုန်သတည်းဘောကောဆိုရင်ခြင်းသည်၎င်းရောဂောအနာယောဂါသည်၎င်း
วินาทีเดียวไม่จำไม่อยากกินไม่อยากปาเสียดีแต่ถ้ามากันเด็กก็ตัวเสียบ้างตัวกลางตัวอ่ะอันรายพี่อ่ะอันเรดดี้มาบุญดูไม่พิจารณาเสียกงดีตรงตรงไม่มุ่งเนี่ยสิ่งนี้ว่าเด็กก็ตัวเสียบ้างตัวกลางตัวดีลูกเขยก็เสียนี่พี่อ่ะจำมาจำได้ยังสิ่งที่เขาตัวพี่เวที่กายุก็เสียดอัตสิ่งดีเพราะว่าไม่ใช่ไม่ตัวพี่ปาเสียดี แกโมนี่ก็ดูเลยอุ้ยกูกูเนาะโมนี่สุดาโมยพานลาตากูอาจารย์พิวปีดอแต่กงยาร์เนี่ยจะเนี่ยบ้าเนาะแล้วก็มาเปย์ยามาสุดสิ่งยังต้องตัดเด็กอะปุรุษเองอะปุรุษเองบอกว่าเชี่ยคำพิโดสิ่งยังเส้นสายอะไรอริยากาเลย อริยารู้ยังมีงูเชี่ยคำพิโดสินสารมาเป็นเนาะปุรุษเดชรอโลกีโลกันเนี่ยเรียมานี่รอโลกัตเดชาลูกคนเดตมุติเดชาโกอายุยุสินสารเลยอริยารอโลกุรานี่ตัวตัวอริยาเดชาโกเชี่ยคำพิโดยายากุสินสารมาอริยารู้เป็นการสินสารเลยไม่ใช่มวยนี่สุดาจัดดีบีดูข่ายสุดาดูข่ายสายเอาเด่นนี่รูปยอดนะ เบอร์ที่ทุกคนยอมนั่นสิล่ะถ้าเราตั้งแต่เราไม่สมใจในมือเราอะไรมือหน้าดีเสียหายจริงเลยนี่เดี๋ยวนี้เสียทุกคนยอมนี่ละเว้ยถ้าเรียรู้อันยิ่งพิจารณาเนาะอันนั้นเรียรู้อันยิ่งอ่ะบาวาจีเลยอันนั้นไม่มาไม่รู้เว้ยบาวาจีอันบุ๋มยิ่งไม่รู้มันเท่าไหร่กูไม่รู้นะมันใกล้ครบได้เลยละเดี๋ยวเราทุ่มมือมือเลยพิจารณาเลยเราเลยเว้ย พูดเสียงอ่ะพูดเสียงเบียนเนี่ยจีเอ้ไม่ฟังอะไรสุดละไม่มาเว้ยความรู้สึกเราคือว่าตัวก็ดีรูปผมอ่ะไม่ฟังอะไรเนาะเพราะฉะนั้นรูปยังรูปเลยอ่ะก็จะได้ดังหงทาวรูปเลยอ่ะแทบไม่จีได้เลยทางตัวมีหายเลยดีในงานนี้เสียแต่มาแทบไม่มาเราผ่านนะฮะที่ก็พิจารณาไปเลยแทบก็ไม่จีเนาะก็จะพิจารณาเนาะก็จะพิจารณา ตุกติปูสระกางดอกกุดดูสีดูยาวเลยปูอะไรปูนี่เดี๋ยวมาเบบูฮ่าข้างทรงเลยสระอะไรปูจะบอกอะไรเจ้าเลยตุกติปูเนี่ยมาลูกปูสีเดียวนับปูสีเดียวยามาปูเนี่ยสีเดี๋ยวพี่ชายเราไม่ต้องดับบังวอตรงนั้นบ่ลูกปูลูกปูมือพี่อะไรลูกปูว่ามาพี่อะไรวะแค่ยินส่งไปพี่ปูแค่เดียวสระเดี๋ย เลยจงเกลือกิสัยอะไรเนาะนัดเดียวกูพี่มารีกูดงนบอลูจงเกลือลูโมหูเลยพ่อพี่ลุงสระนัดเดียวกูแรงอ่ะตุกติกูยืดตัวเด็กค่ะรูปของกูตอนนี้ตุกติกูลูดด้วยนะตุรุยะพงกูติดอะไรนัดเดียวกับเนาะตุรุยะพงกูตุกติโลซีมันตึงนั่นเองมาพี่เด็กนัดเดียวตุรุ นั่นไม่งาว่าเทนี่สิล่ะสิเด้อตัวเวทอะไรเอาวุฒิเลยยูนันเนี่ยปั้นท่าเลยปั้นนี่เลยยูนันเนี่ยเปลี่ยนใจยากช่วยดีช่วยอะไรอะไรจะมาเชื่อเสียงอะไรโอโยโย่รู้ยูบีเอสเซนเบียรู้ติดอะไรปงจามิวเทนี่เปลี่ยนตัวเสียงมานับยี่กูเลยเบียวเลย ไม่พี่เขารอกูเลยเพราะฉะนั้นอันนี้อีดีว่ามาดีเป็นซะปอบานี่ไม่ได้ดูจีพัดเด็กก็จะรู้อันนี้จะมาดีนับบังงานชูนนั่นเนี่ยสรอลูที่นับบังงานเป็นว่าจะบอกว่ามวยนาฬิกาดีปั้มเองเขาก็เลยมวยนาฬิกาดีหัวไปเลยตัวเราด้วยเนี่ยนาฬิกาโดนยึดบ้านแล้วเนาะยี่เล็ดทำมันโชว์เลยตัวตัวก็ตัวเราตั้งสิ่งโน้ตเทียนมาว่าไปถ้าว่าไอ้เราด้วยอะไรขยันเนาะ ตัวนัดได้ชีรามาเปลือยลูกตีเด็กค่ะไว้ไม่รอเอาไปเลยไม่รู้เอาไปเลยอีดอบอตุกเด่งกิสาบอมองนัดตาอีดออีดีนับยี่กันดีนัดได้ช่วยกันดีสิ่งตัวตุกเด่งกิสาตุกดีพงศ์ด้วยตัวบ้าตุกเด่งกันดาวตุลลัดลาบานลาบ้าไอ้ตุกดีพงศ์ยังรู้สิเลยอารมณ์ยากเลยละจีกูยากอยู่ท่าเลยตุลลัดลาบานลาบิดดาว
ပါတယ်ကြီးတဲ့အဲ့လက်ကြီးကိုရပြီးစင်တော့မြင်းမြဲကန်တာဘယ်တော့မှလွတ်လွတ်မပြတ်နဲ့ပျောက်မသွားစေနဲ့လို့အဲ့လိုဥပမာလေးရှိတယ်သတိပေးလေးရှိတယ်လို့ဘုရားကဟောတော့ရဟန်းတစ်ပါးကရှင်ဘုရားဒီနတ်တွေပြောတဲ့သုက္ကဋ္ဌဆိုတာဘာပြောလို့ဆိုတော့မနုဿတန်နဲ့လူဘဝကိုသူတို့ကနတ်တွေကသုက္ကဋ္ဌလို့ခေါ်တယ်သုလတ္တလာပံအဲ့ဒီလူပြေမှာအကောင်းဆုံးလက်ကြီးဆိုတာဘာပါလဲဘုရားဆိုတော့အယရဏသုံးပါးကိုကိုယ်စိတ်ကချင်းရတယ်အတ္တနကောဟာအကောင်းဆုံးလက်ပဲလို့ပြောတာနော်သုတ္တတလာဘံလပိတ်တော်သုတ်ပတိတော်ပါတိအဲ့ဒီလက်ကိုရပြီလို့ရှိရင်မြဲမြဲကန်တာလွတ်မပြတ်နဲ့ဆိုတာဘာပြောလို့ဆိုတော့တရဏကုံကိုစောက်တည်ထားပြဲမြဲနေပါစေလို့ပြောတာကဲဦးရေကိုကြီးခင်ဗျားမြဲလားဦးရေ